ສີ ບັກສີກໍບໍ່ກ້າ ບໍ່ກ້າລົງມື. ທຳໄມມັນໄມ່ກ້າລົງມື? ມັນກົວຍີ່ປຸ່ນ. ຍີ່ປຸ່ນນີ້ບໍ່ປ່ອຍໃຫ້ໂອກາດນີ້ລອດໄປໄດ້. ສະບາຍດີນ້ອຍ. ຍີ່ປຸ່ນ ເກົາຫຼີໃຕ້ ອາເມລິກາ ເຂົາຈັບມືກັນແໜ້ນ. ແລ້ວອາເມລິການີ້ເດີນທາງໄປສູ່ເອເຊຍແລ້ວຕອນນີ້ນະ ວາງແຜນແລ້ວ. ເຂົາວາງແຜນແລ້ວ ຄຸ້ມຄ່າໃຊ້ເວລາປີ 8 ເດືອນ ຈັດການຕູ 95 ແລະ A50 50 ແມ່ນ. ດຽວນີ້ໃນເອເຊຍຂອງພວກເຮົາ ກະໂອໂປ້ເວົ້າມື້ກີ້ນີ້ ຢາກໄດ້ປະຊາທິປະໄຕ. ຄັນຢາກໄດ້ປະຊາທິປະໄຕກໍເຫັນຄວາມຈິງແລ້ວເດ້. ຢາກໄດ້ປະຊາທິປະໄຕຄືຮ່ວມມືກັນຕໍ່ສູ້, ຮ່ວມມືກັນປ່ຽນແປງ, ຮ່ວມມືກັນພັດທະນາ, ຮ່ວມມືກັນປາດຖະໜາໃນສິ່ງທີ່ດີໆ. ນີ້ ລຸງສຸນທະລາເປີດປະຕູໃຫ້ແລ້ວນະ, ເປີດປະຕູໃຫ້ແລ້ວ. ຮູ້ຈັກທາງໄປໄໝ? ຮູ້ຈັກທິດທາງໄໝ? ໄມ່ຮູ້ຈັກທິດທາງກໍມາທີ່ນີ້, ມາລວມຕົວກັນທີ່ນີ້. ມັນຢູ່ບ່ອນນີ້, ຄວາມຈິງມັນຢູ່ບ່ອນນີ້. ເຮົາຈະມາລົມກັນຢູ່ທີ່ນີ້, ເຮົາຈະມາເວົ້າກັນຢູ່ທີ່ນີ້. ພາກັນມາ. ສະບາຍດີທ່ານປະດິດ. ໃນເມື່ອວ່າອັນນັ້ນ 40 ລຳນັ້ນແມ່ນປະເມີນໄດ້ນັ້ນເດ້, ແຕ່ທີ່ຈິງແລ້ວຫຼາຍກວ່ານັ້ນ, ຫຼາຍກວ່ານັ້ນ. ສາງອາວຸດ ລູກລະເບີດຢູ່ໃນຫັ້ນນະ ຖືກທຳລາຍໄປພ້ອມກັນ, ເພາະວ່າຍົນຕູເຫຼົ່ານັ້ນເອົາລະເບີດສຳຄັນຕຽມຊິຂຶ້ນບິນຖະຫຼົ່ມແລ້ວ. ແຕ່ວ່າຢູເຄຣນຈັດການກ່ອນ, ບໍ່ທັນໄດ້ບິນຊ້ຳ. ນາຍໂປຕີນນ້ຳຕາຕົກ, ແຄ້ນໃນອົກ, ແໜ້ນໃນຕັບ, ເສຍໃຈ, ຊິປະກາດສົງຄາມໃຫຍ່. ແຕ່ຢ່າລືມເດ້ ລິນເຊ ແກຣມ ເດີນທາງໄປຝຣັ່ງເສດ, ເດີນທາງໄປອັງກິດ, ເດີນທາງໄປກຸງຄຽບ, ເອົາເຊນາເຕີ 80 ກວ່າຄົນ ຈະລົງໂທດຣັດເຊຍ, ຈະຕອບໂຕ້ຣັດເຊຍ, ຈະປະກອບອາວຸດໃຫ້ຢູເຄຣນ, ຈະຊ່ອຍເຫຼືອຢູໂຣບ, ຈະໜູນຢູໂຣບ. ໂດນັລ ທຣຳ ຈະທຳຫຼືໄມ່ທຳ ໄມ່ກ່ຽວ. ປະທານາທິບໍດີເຊັນຫຼືໄມ່ເຊັນ ໄມ່ກ່ຽວ. ດີບໍ່ດີເຂົາ impeachment ທ່ານທຣຳອີກ. ຖ້າທ່ານທຣຳ, ທ່ານທຣຳຕ້ອງໄດ້ອວຍພີ່ນ້ອງ, ຕ້ອງໄດ້ເດີນຕາມ. ຖ້າໄມ່ເດີນຕາມ ເຂົາ impeachment ໂຕນີ້ຢູ່ບໍ່ໄດ້, ເຂົາປົດຄັ້ງນີ້ຢູ່ບໍ່ໄດ້. ຄັ້ງນີ້ 80 ເປີເຊັນ ສຽງປະຊາຊົນອາເມລິກາຕໍ່ຕ້ານຣັດເຊຍ. ມີແຕ່ເຫຼືອທ່ານໂດນັລ ທຣຳ ຜູ້ດຽວບາດນີ້. ເຫັນບໍ່ລະ? ອັນນັ້ນກໍໄປແລ້ວ, ອີລອນ ມັສ ກໍໄປແລ້ວ, ຊິເຫຼືອໃຜ? ເຈດີ ແວນ ບົດບາດເກືອບຖອຍລົງແລ້ວ. ຈັກໄປໃສ ເຈດີ ແວນ ບໍ່ເຫັນເລີຍດຽວນີ້ນະ, ບໍ່ອອກປາກອອກສຽງ. ເຫັນບໍ່ລະ? ເອົ້າ ເປັນແນວໃດລະພີ່ນ້ອງ? ມັນແໜ້ນໃນອົກບໍ່? ແໜ້ນໃນຕັບບໍ່? ດັ່ງນັ້ນ ທຣຳຈຶ່ງຫາທາງແກ້ໄຂ, ຍອມຮັບມະຕິຂອງສະພາ. ດຽວນີ້ມະຕິຂອງສະພາເປັນເອກະສັນ. ແນ່ນອນເດ້ House ມີ power ເດ້, impeach ກໍໄດ້, ປົດອຳນາດກໍໄດ້. ແລ້ວເຊນາເຕີສະພາສູງ ສະພາຕ່ຳ, ສະພາຕ່ຳນີ້ໄດ້ 60 ເປີເຊັນ, ສະພາສູງໄດ້ 80 ເປີເຊັນ. ປົດໄດ້ ຫຼືວ່າພວກນັ້ນເຊັນ, ປະທານາທິບໍດີກໍນັ່ງກົກປຸກ. ອັນນີ້ຄືປະຊາທິປະໄຕອາເມລິກາ. ດັ່ງນັ້ນພີ່ນ້ອງ, ໃນເມື່ອມັນເປັນເຊັ່ນນີ້, ເຢຍລະມັນໜູນໜັກ, ຝຣັ່ງເສດໜູນໜັກ, ອັງກິດໜູນໜັກ, ອິຕາລີໜູນໜັກ, ການາດາໜູນໜັກ, ນາໂຕ, ທະຫານນາໂຕສ່ວນໃຫຍ່ເປັນໃຜ? ເປັນຄົນຢູໂຣບ. ບາດນີ້ຖ້າວ່າລິນເຊ ກຣາຮຳ ໄປທາງນັ້ນແລ້ວ, ສະບາຍດີເຜີລາວ. ຄົນລາວບອກວ່າ ສະບາຍດີລຸງ, ແມ່ນເຜົ່າມົ້ງ ຮັກລຸງຫຼາຍໆເດີ. ຂອບໃຈຫຼາຍໆພີ່ນ້ອງ, ຂອບໃຈຫຼາຍໆ. ຖ້າພວກລູກຫຼານເຂົ້າໃຈເຂົ້າມາ, ພີ່ນ້ອງມົ້ງກໍເປັນລາວຫັ້ນແຫຼະ. ຕ ຕ້ອງພະຍາຍາມເວົ້າພາສາລາວ, ຮຽນພາສາລາວ, ຂຽນພາສາລາວຄືເຈົ້ານີ້ ຜູ້ລາວ. ເວົ້າພາສາລາວເພື່ອສື່ສານໃຫ້ຄົນລາວເຂົ້າໃຈ, ແລ້ວຄົນມົ້ງຈະໄດ້ສຸກສະບາຍ. ເຮົາຈະໄປຄຽດໄປຊັງກັນຫຍັງ, ເປັນຄົນລາວດ້ວຍກັນ. ສັນຊາດ ເຊື້ອຊາດ, ສັນຊາດແມ່ນລາວ, ຊົນເຜົ່າແມ່ນມົ້ງ. ອັນນີ້ໃຫ້ເຂົ້າໃຈເອົາເດີ ພີ່ນ້ອງເດີ. ລຸງກະສັນຊາດລາວ, ຊົນເຜົ່າກະແມ່ນຜູ້ໄທເດີ. ເຫັນບໍ່ລະ? ມີຊົນເຜົ່າຫຼາຍໃນເມືອງລາວ, 60, 70, 80 ຊົນເຜົ່າ. ເຫັນບໍ່ລະ? ດັ່ງນັ້ນຕ້ອງເປັນລາວນຳກັນເບິດ. ໃນເມື່ອລາວເຮົາສົບຜົນຮ້າຍຈາກລັດຖະບານ, ຄົນລາວເຮົາຕ້ອງຊ່ອຍກັນ, ບໍ່ຕ້ອງແຍກເຜົ່າແຍກພັນ, ຕ້ອງສາມັກຄີກັນ, ຮັກກັນ, ຫ່ວງກັນເນາະ. ດັ່ງນັ້ນ ຢູເຄຣນ ເຫັນບໍ່? ເຂົາຮັກກັນ, ເຂົາຫ່ວງກັນ, ເຂົາຊ່ອຍກັນ. ລາວອຸບົນກັບລາວເມືອງສະຫວັນນະເຂດ ວຽງຈັນ ກໍຮັກກັນ. ລາວຂອນແກ່ນລຸງນີ້ນະ ກໍຮັກກັນເນາະ. ແມ່ຂອນແກ່ນ ພໍ່ສະຫວັນນະເຂດ. ນັ້ນ ມັນຕ້ອງເປັນຈັ່ງຊັ້ນ. ຕ້ອງໃຈກວ້າງ, ຕ້ອງໃຈບຸນ, ຕ້ອງໃຈເປັນປະຊາທິປະໄຕ, ເປັນສາກົນນິຍົມ. ໃນເມື່ອວ່າຢູເຄຣນ ເຂົາຕຽມການມາ, ເຂົາເຂັ້ມແຂງ, ນ້ອຍ, ແຕ່ນ້ອຍໝາກພິກຂີ້ໜູ, ນ້ອຍເປັນເໝັ້ນ, ເສືອສິງເປັນສິບເປັນຊາວ ຫຍຸ້ມກິນເໝັ້ນບໍ່ໄດ້. ເໝັ້ນຕົວດຽວ ສາມາດປັກຫູປັກຕາມັນໄດ້, ແທງຫູແທງຕາມັນໄດ້. ຢູເຄຣນຄືກັນ, ເຫັນບໍ່? ຈີບເຂົ້າໄປໃນຫົວຕັບຂອງບັກປູຕິນ. ປູຕິນແຄ້ນໜັກ. ຜູ້ໄທສະກົນນະຄອນກໍຮັກຄືກັນເດີ. ນີ້ ຖືກແທ້ໆ ອັນນີ້ນະ. ມັນຈະເປັນຈັ່ງຊີ້. ດັ່ງນັ້ນພີ່ນ້ອງ, ມັນສຳຄັນວ່າມີມະນຸດສະທຳ. ລຸງສຸນທະລາປາກພາສາລາວ ມາການາດາເຂົາຍັງຮັບຕ້ອນ. ປຶດຕິໂທ ເຂົາໄຫ້ໃສ່ລຸງສຸນທະລາ, ເຂົາກອດລຸງສຸນທະລາ, ຄົນປະເທດອັນນີ້. ເບິ່ງແລ້ວບໍ່ໄດ້ແມ່ນພໍ່ແມ່ນແມ່ເຮົາ, ແຕ່ວ່າເຂົາໄຫ້ໃສ່, ເຂົາຄິດເຖິງອະດີດ. ລຸງສຸນທະລາເປັນອາຈານສອນ, ເປັນຄົນເວົ້າພາສາເຂົາໄດ້. ເຂົາບອກວ່າເຂົາຕ້ອງການຄົນແບບນີ້, ໄປຢູ່ປະເທດເຂົານີ້ມັນສ້າງຄວາມດີຄວາມງາມ, ມີແຕ່ໄດ້ກັບໄດ້, ເຫັນບໍ່? ອັນນີ້ແຫຼະ. ນີ້ ເຫັນບໍ່? ເຂົາໄຫ້ໃສ່. ລາວເຮົາເດລະ ບໍ່ໄຫ້ໃສ່ກັນຫວາ? ບໍ່ອີ່ຕົນກັນຫວາ? ບໍ່ຮັກບໍ່ແພງກັນຫວາ? ເປັນຫຍັງຊິໄປຟັງຄວາມບັກທອງລຸນ? ໄປໃສ່ຮ້າຍປ້າຍສີປະຊາຊົນໂຕເອງ, ຊາດໂຕເອງວ່າເປັນປະຕິການ, ເປັນນັ້ນເປັນນີ້. ບັດໂຕເອງລະບໍ່ເບິ່ງວ່າໂຕເອງເປັນຫຍັງ? ໂຕເອງລະເປັນຍັກໂຂໂນມານ. ບັກປູຕິນກໍເປັນຍັກໂຂໂນມານ, ໄປສອນໃຫ້ບັກທອງລຸນເປັນຍັກໂຂໂນມານ. ເຫັນບໍ່ລະ? ຈິດໃຈສາມານ, ຈິດໃຈເປັນຍັກ. ບັກທອງລຸນໜ້າຕາເສີຍເປັນຍັກ, ຈິດໃຈເປັນຍັກ, ເປັນຜີຍັກ ຜີໂພງ ຜີເປດ, ດູດເລືອດລູກຫຼານທຸກວັນທຸກວັນ. ນຳເອົາຢາບ້າເຂົ້າມາເຜີຍແຜ່ໃນປະເທດ, ໃຫ້ຄົນລາວຕ້ອງເສບຢາຕິດຢາ. ນີ້ ໄປບອກຂະເໝນແດ່ຄຸນພີ່. ບອກມັນເຮັດຫຍັງ? ຖ້າເຈົ້າເອົາອາເມລິກາເຂົ້າມາ ຂະເໝນຊິກ້າຍຶກບໍ? ຊົ່ວຜິດ. ໃຫ້ອາເມລິກາເຂົ້າມາຕັ້ງໃນປະເທດໄທນະ, ຕັ້ງຖານທັບໃນປະເທດໄທນະ, ຂະເໝນແจ๋ວ ຍ່ຽວໄປເລີຍນະ. ບັກລູກຊາຍຮຸນເຊນກໍໄປຮຽນຈາກອາເມລິກາມາ, ເຂົາຈະຫຼິ້ນງານມັນຢູ່ແລ້ວ. ຊິໄປຢ້ານອີ່ສັງ? ອາເມລິກາມາແລ້ວຢຸດເບິດ, ຢຸດເບິດເລີຍພວກນີ້ນະ, ຍຸບເລີຍ, ຮອດຫວຽດນາມພຸ້ນຍຸບນະ. ນີ້ແຫຼະ ມັນເປັນແບບນີ້ພີ່ນ້ອງ. ຍັກ ເຂົາຮ້ອງວ່າຍັກ. ຍັກນອກສາສະໜາແມ່ນນ້ອຍ, ມັນກິນຕັບກິນໄຕປະຊາຊົນ. ມັນກິນຕັບກິນໄຕປະຊາຊົນ, ມັນເອົາປຽບເອົາລັດປະຊາຊົນ, ມັນໃຫ້ເດັກນ້ອຍ 14 15 ປີ ມາປະເຊີນກັບຄົນຈີນທີ່ມາຫາຜົນປະໂຫຍດ, ມາຊື້ເອົາເດັກນ້ອຍໄປເປັນເມຍ. ລັດຖະບານບໍ່ມີກົດໝາຍ, ລັດຖະບານບໍ່ປົກປ້ອງໜຸ່ມນ້ອຍປະຊາຊົນ, ລັດຖະບານຫູໜວກຕາບອດ. ເຫັນບໍ່ລະ? ມັນຫູໜວກຕາບອດ. ໃນຕອນນີ້ ເສິກໃນຢູເຄຣນນັ້ນໄມ່ງ່າຍເສຍແລ້ວ. ນາຍປູຕິນເຈລະຈາວັນນີ້, ເຈລະຈາຢູ່ຕຸກກີມື້ນີ້ນະ, ແຕ່ຖາມວ່າເຈລະຈາຍັງຖະຫຼົ່ມໄປກຸບ ມັນຈະເກີດຂຶ້ນບໍ່? ມັນຈະເກີດຂຶ້ນບໍ່? ຄັກແນ່ນອນແຫຼະ. ດັ່ງນັ້ນ ໃນເມື່ອຢູເຄຣນເຮັດແບບນີ້ແລ້ວ, ທ້າວປູຕິນຊິແກ້ໜ້າແນວໃດກັບປະຊາຊົນ? ທ້າວປູຕິນກໍຊິເອົາລະເບີດ ແມ່ນຫຍັງ ໂອເຣສນິກບໍ ອອກມາຍິງໃສ່ຢູເຄຣນ ໃສ່ກຸງຄຽບ. ຖາມວ່າໂດນັລ ທຣຳຊິຄິດຈັ່ງໃດ? ອາເມລິກາຊິຄິດຈັ່ງໃດ? ແລ້ວໂດນັລ ທຣຳກໍບອກແລ້ວເດ້ ວ່າຈະມັນເສຍຫາຍຫຼາຍທີ່ສຸດນະ, ມັນຈະເກີດຮ້າຍແຮງທີ່ສຸດ. ອັນນີ້ແຫຼະ ໂດນັລ ທຣຳກໍເວົ້າແລ້ວ, ລາວກໍເວົ້າຖືກ, ບໍ່ແມ່ນບໍ່ຖືກໃດ໋, ໂດນັລ ທຣຳເວົ້າຖືກໃດ໋. ໂດນັລ ທຣຳຖອຍອອກ, ຂ້ອຍໄປບອກເຈົ້າແລ້ວ, ຂ້ອຍໄປແກ້ໄຂຊ່ອຍເຈົ້າແລ້ວ, ຂ້ອຍໄປເຂົ້າຂ້າງເຈົ້າແລ້ວ, ຂ້ອຍຊິສ້າງເສດຖະກິດກັບເຈົ້າ, ຂ້ອຍຊິຄ້າຂາຍກັບເຈົ້າ, ຂ້ອຍຊິຢຸດເລື່ອງການລົງໂທດເສດຖະກິດ. ເຕືອນແລ້ວ, ບອກແລ້ວໄມ່ຟັງ ຈະໄປນັ່ງຮ້ອງໄຫ້ໃດ໋. ມັນກໍເປັນແບບນີ້ແຫຼະ. ດຽວນີ້ປູຕິນນັ່ງຮ້ອງໄຫ້ຄົນດຽວ. ທຣຳຈະ ທຣຳຈາ ມາຊ່ວຍໜ່ອຍ. ທຣຳກໍໄມ່ມາ, ທຣຳກໍງອນ. ທຣຳງອນແລ້ວຕອນນີ້, ງອນແລ້ວ. ຕອນຈະມາຊ່ວຍບໍ່ເອົາແລ້ວ. ເຈັກກໍບໍ່ມາຊ່ວຍໃດ໋. ເຈັກຕອນນີ້ມັນລະວັງ, ມັນລະວັງທີ່ສຸດ ເຈັກຕອນນີ້ນະ. ມັນລະວັງຫຍັງ? ມັນລະວັງຍີ່ປຸ່ນ. ໃນນັ້ນມັນຢ້ານແຕ່ຍີ່ປຸ່ນ ເຈັກນີ້ນະ. ຖ້າຍີ່ປຸ່ນລຸກຂຶ້ນມານະ, ຢ່າໃດ໋, ອ້າຍຈີນເຈົ້າຢ່າໃດ໋. ອັນຂອງເຈົ້າສ່ຳນັ້ນນະ, ຍີ່ປຸ່ນນີ້ໃຈດຳ, ໃຈໜັກກວ່າ, ໃຈເດັດດ່ຽວກວ່າ. ເລື່ອງການທຳສົງຄາມ ເລື່ອງຫຍັງກໍຢ່າ, ຍີ່ປຸ່ນນີ້ໃຈເດັດດ່ຽວ. ສະໄໝກ່ອນຍີ່ປຸ່ນບໍ່ໄດ້ມີອາວຸດໜັກຄືຄູ່ມື້ນີ້, ແຕ່ຍີ່ປຸ່ນມີເທັກໂນໂລຢີ, ມີທຸກສິ່ງທຸກຢ່າງ. ເຫັນບໍ່ລະ? ດັ່ງນັ້ນຈີນນີ້ຈະພະໂວ້ພະວ້າອອກມານີ້ ຕາຍໃຫ້ຍີ່ປຸ່ນໃດ໋. ຍີ່ປຸ່ນຕຽມແລ້ວ, ອາເມລິກາ, ເກົາຫຼີໃຕ້ ຮ່ວມມືກັນແປະເກາະໄຕ້ຫວັນຕຽມພ້ອມ, ຕັ້ງຖານທັບຢູ່ນັ້ນແຫຼະ. ບັກສີນີ້ຫັນໃຈຝືດ, ຈະເຮັດແບບປູຕິນບໍ່? ຖາມວ່າຈີນຈະທຳສົງຄາມກັບອາເມລິກາ? ເອົາອະໄລມາທຽບກັບອາເມລິກາໄດ້? ຄົນເຍອະ, ຄົນເຍອະແຕ່ໄປໄມ່ໄດ້, ໄປເຖິງອາເມລິກາໄມ່ໄດ້, ຄົນເຍອະກໍໄດ້. ຊິເອົາຄົນທາງໃດໄປ? ໄປທາງນ້ຳທະເລກໍລຽບຮ້ອຍ, ໄປທາງດິນກໍໄປບໍ່ເຖິງ, ໄປທາງອາກາດ ອາເມລິກາພັດຢູ່ໃກ້ກວ່າ. ຖ້າອາເມລິກາເຮັດເສິກກັບຈີນນະ, ດັ່ງນັ້ນອາເມລິກາຕ້ອງຄຸມຫົວຈີນໄວ້. ມັນຢາກໃຫ້ຄຸມເດ້, ແຕ່ກ່ອນເຮັດການຄ້ານ້ຳມັນ ມັນບໍ່ມັກເດ້, ມັນຢາກເຮັດສົງຄາມ. ອາເມລິກາກໍຕ້ອງເຮັດສົງຄາມກັບມັນ. ປະເທດເລັກປະເທດນ້ອຍໃນເອເຊຍຫັ້ນນະ, ພວກເຈົ້າຊິໄປຄິດຍາກອີ່ສັງ? ໃຫ້ອາເມລິກາມາຢູ່ໃນເອເຊຍແລ້ວລຽບຮ້ອຍ, ແບບອາເມລິກາຢູ່ໃນຢູໂຣບ. ອາເມລິກາຢູ່ໃນຢູໂຣບ ເຂົາກໍປົກປ້ອງຫຍັງ? ເຂົາກໍປົກປ້ອງຣັດເຊຍບໍ່ໃຫ້ມາໃກ້ນັ້ນແຫຼະ. ຖ້າເຂົາຢູ່ໃນເອເຊຍ, ຂ້ອຍຢ້ານບັກປູຕິນຈະລໍ້ເອົາເຊເລັນສກີ ຈະລໍ້ເອົາໄປຂ້າ ເພື່ອປິດບັງບໍ່ໃຫ້ມີຜູ້ຕໍ່ຕ້ານ. ຍາກ, ເຊເລັນສກີບໍ່ແມ່ນຄົນທຳມະດາ. ໄມ່ງ່າຍ, ຄັນຄົນຕັດສິນໃຈຕໍ່ສູ້ແລ້ວ ໄມ່ງ່າຍທີ່ເອົາເຊເລັນສກີໄປນະ, ບໍ່ມີທາງ. ເດີ, ງ່າຍ. ເຊເລັນສກີບໍ່ແມ່ນທຳມະດາ. ຜູ້ປົກປ້ອງເຊເລັນສກີນັ້ນ ທະຫານຄວາມໝັ້ນຄົງຂອງເຢຍລະມັນ, ທະຫານຄວາມໝັ້ນຄົງຂອງອັງກິດ, ທະຫານຄວາມໝັ້ນຄົງຝຣັ່ງເສດ ປ້ອງກັນເຊເລັນສກີ ບໍ່ແມ່ນເລື່ອງທຳມະດາ.